ܟܢܫܢ ܚܒܝܒܐ ܪܒܐ، ܟܢܫܐ ܟܒܝܪܐ ܝܠܗ ܐܬܝܐ ܠܐܟܐ. ܐܝܬܠܢ ܐܝܩܪܐ ܩܕ ܬܦܩܚ ܒܚܕ ܡܢ ܗܕܡ̈ܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܣܒܪܐ ܢܝܣܢ. ܪܒܝ، ܒܪܝܟܬܐ ܪܫ ܫܢܬܘܟ، ܫܢܬܐ ܐܬܘܪܝܬܐ. ܐܦ ܪܫ ܫܢܬܘܟ ܬܗܘܝܐ ܒܪܝܟܬܐ، ܒܪܘܟܐ ܝܘܢ 6773 ܠܟܠ ܚܕ ܐܬܘܪܝܐ ܕܐܝܟܐ ܕܝܠܗ ܒܚܝܝܐ، ܐܪܒܥܐ ܦܢܝ̈ܬܐ ܕܥܠܡܐ. ܐܢܫܐܠܠܗ 1 ܒܢܝܣܢ ܗܘܐ ܒܪܝܟܐ ܠܟܠ ܒܢܝ̈ ܐܘܡܬܢ، ܒܚܕ ܠܒܐ ܚܕܝܐ ܘܦܨܝܚܐ ܘܒܣܝܡܘܬܐ. ܕܐܟܝ ܚܙܝܐ ܝܠܗ أجواء ܐܟܐ ܐܕܝܘܡ؟ ܪܒܐ ܒܣܝܡܐ ܝܠܗ ܚܕ أجواء، ܝܠܗ ܗܡ ܣܬܘܝܐ ܓܘ ܒܢܝܣܢܐ. ܚܕ ܝܘܡܐ ܒܪܝܟܐ ܝܠܗ، ܐܢܫܐܠܠܗ ܬܗܘܐ ܒܪܝܟܐ ܠܟܠ ܒܢܝ̈ ܐܘܡܬܢ ܒܚܝܠܐ ܕܡܪܝܐ ܐܠܗܐ. ܟܠܗ ܫܢ̈ܐ ܒܚܕܝܘܬܐ ܘܒܣܝܡܘܬܐ. ܩܐ ܬܦܩܚ ܚܕ ܡܝܩܪܐ ܐܬܝܐ ܝܠܗ ܡܢ ܐܠܡܢܝܐ، ܗܘ ܝܠܗ ܡܫܬܐܠܢܐ ܕܙܘܥܐ ܬܡܐ ܓܘ ܒܝܬ، ܝܠܗ ܡܝܩܪܐ ܐܫܘܪ ܘܪܕܐ. ܒܫܝܢܐ ܐܬܐ ܠܘܟ ܓܘ ܐܬܪܐ ܕܐܒܗ̈ܬܐ. ܓܢܘܟ ܒܣܝܡܐ ܪܒܐ. ܪܒܐ ܚܕܝܐ ܝܘܢ ܐܕܝܘܡ ܫܘܬܦܐ ܓܘ ܕܐܗܐ ܝܘܡܐ ܒܪܝܟܐ، ܫܢܬܐ ܒܒܠܝܬܐ ܐܫܘܪܝܬܐ 6773، ܘܪܒܐ ܐܝܬ ܠܝ ܐܝܩܪܐ ܩܕ ܗܡܫܐ ܫܘܬܦܚ ܐܚܢܝ، ܘܪܒܐ ܚܕܝܐ ܝܘܢ ܩܕ ܚܕ ܓܗܐ ܕܡܢܕܪܫ ܙܝܘܚ ܐܗܐ ܝܘܡܐ ܒܪܝܟܐ، ܘܗܘܝܬܘܢ ܒܣܝܡ̈ܐ ܪܒܐ ܘܛܠܒܢ ܡܢ ܕܐܟܝ ܚܙܐ ܠܘܟ أجواء ܐܟܐ ܐܕܝܐ ܒܥܝܐ ܠܝܠܐ؟ ܒܣܝܡܐ ܪܒܐ، ܘܠܠܗ ܪܒܐ ܚܕܝܐ ܝܘܚ، أجواء ܝܢܐ ܪܒܐ ܒܣܝܡ̈ܐ، ܐܢܫ̈ܐ ܝܢܐ ܚܕܝ̈ܐ ܪܒܐ، ܘܗܝܟ ܚܕ ܠܐ ܡܨܢܝ ܐܟܐ ܦܪܫ ܠܗ، ܟܠܢ ܝܘܚ ܚܕ ܐܘܡܬܐ، ܚܕ ܡܠܬ، ܝܘܚ ܚܕ ܐܘܡܬܐ، ܚܕ ܡܠܬ، ܝܘܚ ܚܕ ܫܡܐ، ܪܒܐ ܚܕܝܐ ܝܘܢ ܘܪܒܐ ܒܣܝܡܐ، ܝܘܡܐ ܚܕܫܐ ܒܪܝܟܐ ܚܕܫܐ ܝܠܗ، ܘܩܘܕܡܐ ܐܢܫܐܠܠܗ ܒܗܘܝܐ ܒܘܫ ܒܣܝܡܐ، ܚܙܚ ܒܘܫ ܐܢܫ̈ܐ ܪܒܐ ܫܘܬܦܐ ܓܘ ܕܐܗܐ ܡܝܙܠܬܐ ܓܘܪܬܐ ܓܢܒܪܬܐ، ܡܝܙܠܬܐ ܕܐܟܝܬܘ ܒܒܠܝܬܐ ܐܫܘܪܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܚܢܘܟܘܢ ܗܘܝܬܘܢ ܠܐܟܐ، ܐܚܢܢ ܐܬܚ ܘܪܒܐ ܚܕܝܚ ܘܦܨܝܚܚ، ܐܚܢܢ ܡܢ 40 ܐܬܪ̈ܘܬܐ ܕܐܚܬܝܐ ܫܢܬܐ، ܡܢ ܟܠ ܬܒܝܠ، ܘܗܘܝܬܘܢ ܐܬܝܢ ܗܘܝܬܘܢ ܒܣܝܡ̈ܐ ܩܐ ܐܚܢܢ ܟܠܝܬܘܢ ܕܐܪܐ، ܩܐ ܐܚܢܢ ܡܨܚ ܐܬܚ ܘܫܪܟܚ ܘܦܨܝܚܘܬܐ ܠܐܟܐ ܡܢܘܟܘܢ. ܝܥܩܘܒ، ܒܪܝܟܬܐ ܪܫ ܫܢܬܐ مقدما، ܘܐܕܝܘܡ ܝܠܗ ܚܕ ܝܘܡܐ ܒܪܝܟܐ، ܘܐܢܫ̈ܐ ܪܒܐ ܝܢܐ ܡܘ ܒܥܝܬ ܐܡܪ ܓܘ ܕܗܘ ܝܘܡ؟ ܩܕܡܝܬܐ، ܡܩܪܘܒܢ ܬܗܢܝܬ̈ܐ ܚܡܝܡ̈ܐ ܘܥܛܪ̈ܢܐ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܓܘ ܐܬܪܐ ܘܓܠܘܬܐ، ܦܪܣܬ ܫܪܝܬܐ ܕܠܝܠܐ ܕܪܫܐ ܕܫܢܬܐ ܒܒܠܝܬܐ ܐܬܘܪܝܬܐ ܚܕܬܐ، 6773. ܒܣܒܪܐ ܝܘܢ ܐܗܐ ܫܢܬܐ ܗܘܝܐ ܫܢܬܐ ܕܙܟܘܬܐ ܘܫܪܪܬܐ ܕܟܠܗ ܒܥܘܝܬ̈ܐ ܫܪܝܪ̈ܐ ܕܐܘܡܬܢ ܓܘ ܐܬܪܐ. ܒܛܠܒܚ ܡܢ ܟܢܫܢ، ܩܘܕܡܐ ܝܠܗ ܡܙܠܬܐ ܓܘ ܡܕܝܢܬܐ ܕܢܘܗܕܪܐ، ܡܫܪܝܐ ܣܥܬ 11 ܩܕܡܬܐ. ܒܛܠܒܚ ܩܐ ܟܠ ܕܝܠܗ ܒܚܙܝܐ ܠܗ ܐܗܐ ܙܘܠܐ، ܩܕ ܩܘܕܡܐ ܐܬܐ ܘܫܪܟ ܘܙܝܚ ܡܢ ܒܢܝ̈ ܐܘܡܬܗ، ܡܢ ܐܢܝ ܐܣܪ̈ܝܐ ܕܡܫܕܪܘܝܬ̈ܐ ܐܬܝܐ ܝܢܐ ܡܢ ܓܠܘܬܐ، ܩܕ ܡܫܪܟܝ ܓܘ ܕܐܢܝ ܙܘܝܚ̈ܐ. ܐܬܐ ܐܘܦ ܗܘ ܡܫܪܟ ܓܘ ܕܐܗܐ ܡܙܠܬܐ ܕܐܟܝܬܘ ܕܪܫܐ ܕܫܢܬܐ ܚܕܬܐ. ܒܣܒܪܐ ܝܘܚ ܩܘܕܡܐ ܗܘܐ ܚܕ ܝܘܡܐ ܫܡܫܢܐ، ܕܡܨܝ ܐܢܫ̈ܐ ܕܝܢ ܒܙܘܕܐ ܐܬܝ ܫܪܟܝ. ܒܚܙܝܐ ܠܘܟܘܢ ܐܕܝܘܡ ܡܛܪܬܐ ܝܗܘܐ ܘܚܕܟܡܐ ܬܠܓܐ ܨܠܐ ܠܗ ܕܐ، ܐܝܢܐ ܒܣܒܪܐ ܝܘܢ ܩܘܕܡܐ ܗܘܐ ܨܦܝܝ. ܡܢܕܪܫ ܟܠܗ ܫܠܡܐ ܘܐܝܩܪܐ ܩܐ ܟܠ ܕܝܠܗ ܒܚܙܝܐ ܠܗ ܐܗܐ ܙܘܠܐ. ܒܣܒܪܐ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ، ܐܡܝܢܐܝܬ ܗܘܚ ܓܘ ܡܢܬܝܬܐ، ܓܘ ܙܟܘܬܐ، ܘܗܪ ܒܕܗܝ ܥܕܢܐ ܩܘܒܠܛܝܒܘܬܐ ܩܐ ܟܠܗ ܐܢܝ ܕܐܬܝܐ ܝܢܐ ܡܢ ܓܠܘܬܐ، ܩܕ ܫܪܟܝ ܠܐܟܐ ܓܘ ܐܬܪܐ ܡܢ ܒܢܝ̈ ܐܘܡܬܝܗܝ، ܓܘ ܥܐܕܐ ܕܫܢܬܐ ܚܕܬܐ ܐܬܘܪܝܬܐ ܒܒܠܝܬܐ، ܥܐܕܢ ܐܘܡܬܢܝܐ. ܬܘܕܝ، ܒܣܝܡܐ ܪܒܐ. ܚܝܝ. ܐܬܪܐ ܐܕܝܘܡ. ܒܣܝܡܐ ܪܒܐ. ܦܪܝܕ ܪܘܣܬܡ ܡܢ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ. ܓܗܐ ܬܪܝ ܠܐܟܐ ܚܕܐ ܫܢܬܐ، ܐܝܬܠܢ ܙܘܩܝܐ ܡܢ ܗܕܡ̈ܐ ܕܣܝܥܬܐ ܕܥܘܕܪܢܐ ܘܣܢܕܢ̈ܐ، ܐܬܝܚ ܠܐܟܐ. ܚܕܘܬܐ ܓܘܪܬܐ ܝܠܗ، ܐܝܬܠܢ ܐܝܩܪܐ ܒܬܦܩܚ ܒܒܢܝ̈ ܐܘܡܬܢ ܓܘ ܕܐܗܐ ܝܘܡܐ ܬܫܥܝܬܢܝܐ ܘܝܘܡܐ ܥܐܕܢ ܩܘܡܝܐ، ܥܐܕܐ ܕ1 ܒܢܝܣܢ. ܒܣܒܪܐ ܝܘܢ ܚܕܐ ܫܢܬܐ ܚܕܬܐ ܒܪܝܟܬܐ، ܡܠܝܬܐ ܡܢ ܒܘܪ̈ܟܬܐ ܩܐ ܒܢܝ̈ ܐܘܡܬܢ ܟܠ ܕܘܢܝܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܝ. ܫܡܝ ܝܠܗ ܫܡܝܪܢ ܡܝܟܐܝܠ، ܩܝܬܢ ܡܢ ܐܬܪܐ ܪܒܐ، ܡܐܟ ܕܐܢܝ ܪܚܩܐ ܡܢ ܐܡܪܝܟܐ، ܐܝܢܐ ܘܐܝܓܗ ܩܕܡܝܬܐ ܝܠܗ ܓܘ ܚܝܝ ܒܐܬܝܐ ܝܘܢ ܠܐܟܐ، ܘܪܒܐ ܪܒܐ ܚܕܘܬܐ ܩܐܠܝ ܝܠܗ، ܘܐܠܗܐ ܢܛܪ ܠܘܟܘܢ ܚܡܝ ܠܘܟܘܢ ܗܡܫܐ ܣܠܡܬ. ܒܣܝܡܐ ܗܘܝܬܘܢ ܪܒܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܗܘ ܕܝܠܗ ܪܫܐ ܕܡܘܬܒܐ ܐܠܝܢܘܝ ܐܘܡܬܢܝܐ ܐܬܘܪܝܐ. ܪܒܝ، ܒܪܝܟܬܐ ܪܫܐ مقدما ܘܒܫܝܢܐ. ܪܒܐ ܒܫܝܢܐ ܐܚܘܢܘ̈ܬܐ ܚܬܘ̈ܬܐ، ܫܡܝ ܝܠܗ ܪܡܝ ܒܗܪܡ ܡܢ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܐܘܚܕܢܐ ܕܐܠܝܢܘܝ. ܐܝܬܠܝ ܪܒܐ ܐܝܩܪܐ ܒܝܘܟܘܢ، ܗܘܚ ܡܙܝܘܚܐ ܠܗ ܐܗܐ ܫܢܬܐ، ܪܫ ܫܢܬܐ ܐܫܘܪܝܬܐ ܒܒܠܝܬܐ 6773 ܓܘ ܐܬܪܐ ܕܐܒܗ̈ܬܢ ܕܥܝܪܩ. ܗܘܠܗ ܡܪܝܐ ܡܩܪܐ ܕܢܘܗܕܪܐ ܘܙܘܝܚ̈ܐ، ܚܝܠܐ ܕܡܪܝܐ ܐܠܗܐ ܡܛܐ ܐܗܐ ܙܘܝܚܐ ܬܒܝܠܝܐ ܩܐ ܟܠܗ ܐܬܘܪ̈ܝܐ. ܐܠܗܐ ܢܛܪܘܟܘܢ، ܗܘܝܬܘܢ ܪܒܐ ܒܣܝܡܐ، ܘܒܪܩܐ ܠܘܟܘܢ ܡܛܐ ܩܐ ܟܠܗ ܐܬܘܪ̈ܝܐ. ܗܘܝܬܘܢ ܒܣܝܡܐ. ܒܣܝܡܐ ܪܒܐ. ܒܣܝܡܐ. ܐܗܐ ܘ60 ܒܝܗ. ܐܗܐ ܐܗܐ ܫܘܫܢܐ. ܐܢܐ. ܒܣܝܡܐ. ܝܐ. ܐܠܘ. ܐܝܟܐ ܕܝܬܘܢ. ܒܢܝ̈ ܚܒܝܒ̈ܐ، ܐܝܟܐ ܕܝܬܘܢ، ܐܡܝܢܝ̈ܐ ܝܘܚ ܓܘ ܬܦܩܝܬܢ، ܠܐ ܝܠܗ ܬܪܝ ܫܢ̈ܐ ܡܢ ܦܥܘܬܐ ܕܢܘܗܕܪܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܐܝܬܠܢ ܐܝܩܪܐ ܩܕ ܬܦܩܚ ܡܢ ܒܢܝ̈ ܐܘܡܬܢ، ܦܪܝܫܐܝܬ ܐܢܝ ܕܝܢܐ ܡܢ ܘܕܪ. ܫܠܡܐ ܠܟܝ. ܒܫܝܢܐ. ܫܡܟܝ ܒܫܝܢܐ ܘܡܐܝܟܐ ܐܬܝܬܐ؟ ܐܫܘܪܝܢܐ ܡܢ ܟܢܕܐ. ܒܪܝܟܬܐ ܪܫܝܬܟܝ، ܕܐܟܝ ܐܬܐ ܠܟܝ، ܡܘܕܝ ܐܬܝܬܐ ܐܕܝܘܡ ܝܘܡܐ ܓܘ ܐܬܪܐ ܕܒܝܬ ܢܗܪܝܢ؟ ܗܘܝܐ ܪܫܝܬܟܝ ܒܪܝܟܬܐ ܘܪܫܝܬܐ ܕܟܠܗ ܒܢܝ̈ ܐܘܡܬܝ ܗܘܝܐ ܒܪܝܟܬܐ، ܘܐܢ ܐܬܝܬܐ ܠܐܟܐ ܩܐ ܙܝܚܢ ܚܕ ܒܢܝܣܢ ܡܢܘܟܘܢ، ܘܪܒܐ ܝܘܢ ܚܕܝܬܐ ܕܝܘܢ ܠܐܟܐ ܡܢܘܟܘܢ ܫܪܘܟܐ ܠܕܐܘܐ ܝܘܡܐ ܒܪܝܟܐ. ܓܗܐ ܩܕܡܝܬܐ ܫܪܘܟܐ ܝܠܗ ܐܬܝܬܐ؟ ܐܝ ܓܗܐ ܕܫܒܥܐ ܝܠܗ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܗܪ ܗܕܟ ܒܢܝ̈ ܐܘܡܬܢ ܐܝܬܢ ܐܝܩܪܐ ܩܕ ܬܦܩܚ ܡܝܩܪܬܐ، ܫܡܟܝ ܒܫܝܢܐ؟ ܢܓܐܬ. ܝܐ ܓܢ، ܒܪܝܟܬܐ ܪܫܝܬܟܝ ܘܟܠ ܫܢܬܐ ܘܫܢܬܐ ܐܬܘܪܝܬܐ 6730 ܒܪܝܟܬܐ ܠܟܝ. ܐܦ ܠܘܟ ܒܣܝܡܐ ܘܩܐ ܟܠ ܚܕ ܐܢܫܐ ܐܬܘܪܝܐ. ܐܢܬܝ ܡܐܝܟܐ ܐܬܝܬܐ؟ ܐܢܐ ܒܕܘܙܘܬܐ ܣܘܪܝܐ ܝܘܢ ܡܢ ܬܠ ܬܡܪ، ܘܐܢܐ 50 ܫܢ̈ܐ ܓܘ ܟܢܕܐ ܝܘܢ، ܘܡܬܡܐ ܫܐܠܝ ܠܫܝܟܓܘ، ܡܢ ܫܝܟܓܘ ܫܐܠܝ ܠܐܟܐ. ܐܝܐ أول مرة ܝܘܢ ܒܐܬܝܐ ܠܐܟܐ. ܐܝ ܓܗܐ ܩܕܡܝܬܐ ܡܫܪܘܟܐ ܓܘ ܙܘܝܚ ܢܝܣܢ؟ ܗܐ، ܗܐ، ܐܝܐ أول مرة، ܗܐ. ܟܠ ܫܢܬܐ ܒܚܕܘܬܐ ܗܡܫܐ ܗܘܝܬܘܢ ܐܡܝܢܝ̈ܐ ܓܘ ܡܫܪܟܬܐ. ܒܣܝܡܐ ܩܐ ܟܠ ܚܕ ܐܢܫܐ، ܩܐ ܟܠ ܚܕ ܐܬܘܪܝܐ، ܘܐܠܗܐ ܡܢܬܐ ܡܢ ܟܠ ܐܬܘܪܝܐ، ܒܚܝܠܐ ܕܐܠܗܐ، ܗܘܐ ܚܕܝܐ ܓܘ ܟܠ ܙܒܢܐ. ܗܐ، ܒܣܝܡܐ ܪܒܐ. ܒܝ ܥܙܝܙܝ، thank you. ܐܡܝܢܝ̈ܐ ܝܘܚ ܒܢܝ̈ ܐܘܡܬܝ ܚܒܝܒ̈ܐ، ܒܬܦܩܚ ܒܢܝ̈ ܐܘܡܬܢ. ܗܕܝܐ ܥܡܢ ܝܠܗ ܚܠܦ ܗܘܦܪܟܐ ܕܢܘܗܕܪܐ ܪܒܝ ܫܡܥܘܢ ܫܠܝܡܘܢ. ܪܒܝ، ܒܫܝܢܐ ܐܬܝܐ ܕܠܝܠܐ ܠܐܟܐ ܘܒܪܝܟܬܐ ܪܫܝܬܘܟ ܐܡܝܢ 1 ܒܢܝܣܢ 6730. ܗܘܝܐ ܒܪܝܟܬܐ ܫܢܬܐ ܕܝܘܟܘܢ ܘܫܢܬܐ ܕܟܠܗ ܒܢܝ̈ ܐܘܡܬܢ ܐܬܘܪ̈ܝܐ ܒܒܠܝ̈ܐ ܐܝܟܐ ܕܝܠܗ ܓܘ ܬܒܝܠ. ܣܒܪܐ ܐܝܬܠܢ ܩܕ ܐܝܐ ܫܢܬܐ ܗܘܝܐ ܫܢܬܐ ܕܦܨܚܐ ܘܫܢܬܐ ܕܚܕܘܬܐ ܘܫܢܬܐ ܕܚܐܪܘܬܐ ܩܐ ܒܢܝ̈ ܐܘܡܬܢ ܡܢܕܝ ܩܕܡܝܐ ܓܘ ܐܬܪܐ، ܐܢ ܓܘ ܥܝܪܩ، ܣܘܪܝܐ، ܠܘܒܢܢ، ܬܘܪܟܝܐ، ܝܢ ܓܘ ܓܠܘܬܐ ܐܝܟܐ ܕܝܠܗ ܓܘ ܐܘܪܘܦܐ، ܐܡܪܝܟܐ، ܟܢܕܐ، ܐܘܣܬܪܠܝܐ ܐܝܟܐ ܕܝܠܗ. ܘܐܝܬܠܢ ܗܝܒܝ ܩܕ ܗܡܫܐ ܒܢܘܢ̈ܐ ܕܐܘܡܬܢ ܥܝܢܝܗܝ ܗܘܝܐ ܕܝܪܬܐ ܠܐܬܪܐ ܝܢ ܐܬܝܬܐ ܠܐܬܪܐ، ܣܒܒ ܐܫܝܬܐ ܚܙܐ ܠܢ ܚܕ ܡܢܝܢܐ ܪܒܐ ܡܢ ܒܢܝ̈ ܐܘܡܬܢ ܗܘܠܗ ܐܬܝܐ ܩܕ ܡܫܪܟ ܓܘ ܙܘܝܚܐ ܕ1 ܒܢܝܣܢ، ܕܟܠ ܫܢܬܐ ܕܥܒܕܚ ܠܗ ܓܘ ܡܕܝܢܬܐ ܕܢܘܗܕܪܐ. ܦܐ ܐܝܬܠܢ ܗܝܒܝ ܩܕ ܗܘܝܐ ܐܫܝܬܐ ܡܪܐ ܚܕܘܬܐ ܒܘܫ ܡܢ ܟܠ ܫܢ̈ܐ ܐܚܪ̈ܢܐ، ܣܒܒ ܐܝܬ ܪܒܐ ܒܢܘܢ̈ܐ ܕܐܘܡܬܢ ܡܫܬܪܟܢ̈ܐ ܓܘ ܕܐܘ ܙܘܝܚܐ ܕܐܫܝܬܐ. ܪܒܝ ܫܡܥܘܢ، ܐܚܬܘܢ ܓܪܘܟܘܢ ܐܝܟ ܗܘܦܪܟܐ ܩܘܕܡܐ، ܡܘ ܝܠܗ ܓܪܘܟܘܢ ܐܝܟ ܗܘܦܪܟܐ ܕܢܘܗܕܪܐ؟ ܡܘܕܝ ܝܢܐ ܡܨܝܬ̈ܐ، ܡܘܕܝ ܝܬܘܢ ܡܩܪܘܒܐ ܩܐ ܕܐܝܐ ܡܙܠܬܐ ܘܐܝܟܐ ܦܝܫܐ ܘܕܐܟܝ؟ ܐܝܟ ܡܙܠܬܐ ܗܠܒܬ، ܕܐܡܪܚ ܝܠܘܢ̈ܐ ܕܝܢ ܝܢ شباب ܕܝܢ ܐܝܟ ܦܩܘܕܘܬܐ ܕܙܘܥܐ ܓܘ ܢܘܗܕܪܐ ܐܢܝ ܡܬܝ ܕܘܟܬܐ ܐܝܟܐ ܕܒܥܝ ܠܗ. ܐܚܢܝ ܐܝܟ ܚܘܟܡܐ ܕܐܡܪܚ ܘܐܝܟ ܐܚܟܝ ܡܚܨܠܚ ܠرخصة ܩܕ ܐܙܠܝ ܒܗܝ ܕܘܟܬܐ ܕܒܥܝ ܠܗ، ܘܐܢ ܡܢܕܝܢ̈ܐ ܥܒܝܕܚ ܠܗ ܠܗܢ، ܐܝܟܐ ܕܒܥܝ، ܝܥܢܝ ܐܝܟ ܕܐܡܪܚ، ܝܗܒܚ ܠܗ رخصة ܩܕ ܓܘܓܬܐ، مسيرة، ܘܗܪ ܗܕܟ ܩܕ ܥܒܕܝ ܐܝ ܕܘܟܬܐ ܕܥܒܕܝ ܙܘܝܚܐ، ܘܒܠܟܐ ܕܘܟܢ̈ܐ ܐܚܪ̈ܢܐ ܒܥܝ ܥܒܕܝ ܦܘܠܚܢ̈ܐ ܐܚܪ̈ܢܐ ܗܡܝܢܐ ܐܦ ܐܢܝ، ܗܘ ܡܢܕܝ ܕܝܘܚ ܕܡܨܚ ܥܒܕܚ ܠܗ، ܥܒܝܕܚ ܠܗ، ܘܗܪ ܗܕܟ ܩܐ ܡܢ ܪܒܐ ܚܒܪ̈ܢܐ ܩܕ ܝܠܗ ܐܬܝܐ ܡܢ ܣܘܪܝܐ ܝܢ ܡܢ ܕܘܟܢ̈ܐ ܐܚܪ̈ܢܐ، ܡܓܘܪܒܚ ܒܐܘܪ̈ܚܬܐ ܕܚܘܟܡܐ ܕܫܩܠܚ ܠܗ رخصة ܩܕ ܡܨܝ ܦܝܕܝ ܐܝܟ ܬܚܘܒܐ ܕܐܬܪܐ ܘܥܒܪܝ ܓܘ ܐܬܪܐ ܕܠܐ فيزا ܝܢ سفر. ܪܒܝ ܐܢܬ ܒܣܝܡܐ ܪܒܐ ܘܗܡܫܐ ܒܛܠܒܐ ܝܘܚ ܚܘܠܡܢܐ ܛܒܐ ܠܘܟܘܢ ܘܐܡܝܢܝܐ ܗܘܝܬܘܢ ܩܐ ܬܫܡܫܬܐ ܕܒܢܝ̈ ܐܘܡܬܢ ܓܘ ܗܘܦܪܟܝܐ ܕܢܘܗܕܪܐ. ܐܦ ܐܚܬܘܢ ܒܣܝܡܐ ܪܒܐ ܘܟܠ ܫܢܬܐ ܒܚܕܘܬܐ ܘܡܢܬܝܬܐ ܘܫܘܫܛܐ. ܒܣܝܡܐ ܪܒܐ. ܗܪ ܗܕܟ ܐܡܝܢܝܐ ܓܘ ܬܦܩܝܬܢ، ܫܠܡܐ ܠܟܝ. ܫܝܢܐ ܛܒܐ. ܡܨܚ ܝܕܥܚ ܫܡܟܝ ܒܫܝܢܐ ܘܡܐܝܟܐ ܐܬܝܬ؟ ܫܡܘܢܝ ܫܡܥܘܢ ܡܢ ܐܘܣܬܪܠܝܐ ܐܬܝܬܢ. ܡܝܩܪܬܐ ܫܡܘܢܝ، ܒܪܝܟܬܐ ܪܫ ܫܢܬܐ ܕܐܬܘܪ̈ܝܐ 6773 ܩܐܠܘܟܘܢ، ܘܡܘ ܒܥܝܬ ܐܡܪܬ ܩܐ ܒܢܝ̈ ܐܘܡܬܢ ܐܬܘܪܝܬܐ؟ ܒܣܝܡܐ ܪܒܐ، ܗܘܝܐ ܒܪܝܟܬܐ ܪܫ ܫܢܬܐ ܕܐܬܘܪ̈ܝܐ ܕܟܠܗ ܓܘ ܕܘܢܝܐ. ܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܓܘ ܡܢܬܝܬܐ، ܘܪܒܐ ܒܚܕܝܐ ܝܘܢ ܕܝܢ ܐܬܝܬܐ ܠܐܟܐ ܒܢ ܐܢܐ ܝܥܢܝ ܕܝܢ ܫܪܘܟܐ ܡܢܘܟܘܢ. ܐܝܐ ܓܗܐ ܕܟܡܐ ܝܠܗ ܕܝܬ ܫܪܘܟܐ ܐܟܐ؟ ܐܬܝܬܐ ܩܡ ܗܕܝܐ؟ ܓܗܐ ܕܟܡܐ ܝܠܗ؟ ܓܗܐ ܕܐܪܒܥܐ. ܓܗܐ ܕܐܪܒܥܐ. ܗܐ، ܓܗܐ ܕܐܪܒܥܐ. ܒܣܝܡܐ ܥܙܝܙܐ، ܒܣܝܡܐ. Thank you. ܗܪ ܗܕܟ ܒܬܦܩܐ ܝܘܚ ܒܢܝ̈ ܐܘܡܬܝ ܚܒܝܒ̈ܐ ܡܢ ܚܕܐ ܪܒܝܬܐ، ܡܨܝܬ ܡܕܥܬ ܓܢܟܝ؟ ܚܙܠܐ ܩܪܝܘ ܢܝܣܢ، ܡܢ ܒܝܪܣܒܐ. ܪܒܝܬܐ ܚܙܠܐ ܩܪܝܘ ܝܠܗ ܪܒܝܬܐ ܡܢ ܡܬܐ ܕܒܝܪܣܒܐ، ܐܬܝܬܐ ܝܠܗ ܐܕܠܝܠܐ ܐܕܝܘܡ ܠܝܠܐ ܕܪܫ ܫܢܬܐ، ܫܘܬܘܦܐ ܝܠܗ ܡܢ ܒܢܝ̈ ܐܘܡܬܢ ܐܕܝܘܡ ܚܕܘܬܐ ܩܐ ܒܪܝܟܬܐ ܪܫ ܫܢܬܐ. ܒܣܝܡܐ ܪܒܝ، ܦܪܣܬ ܪܫ ܫܢܬܐ ܒܒܠܝܬܐ ܐܫܘܪܝܬܐ 6773. ܡܩܪܘܒܢ ܬܗܢܝܬ̈ܝ ܘܒܪܟܝܬ̈ܝ ܩܐ ܒܢܝ̈ ܐܘܡܬܝ ܟܠܗ ܐܝܟܐ ܕܝܢܐ ܒܥܡܪܐ ܓܘ ܟܠܗ ܕܘܢܝܐ، ܒܛܠܒܢ ܫܘܫܛܐ ܘܡܢܬܝܬܐ ܩܐ ܟܠܗ ܒܢܝ̈ ܐܘܡܬܢ. ܒܚܝܠܐ ܕܡܪܝܐ ܗܘܝܐ ܫܢܬܐ ܕܚܕܘܬܐ، ܫܢܬܐ ܕܚܘܝܕܐ، ܫܢܬܐ ܕܡܢܬܝܬܐ ܩܐ ܟܠܗ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܒܥܡܪܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܪܒܝܬܐ، ܐܬܝܚ ܒܝܪܣܒܝ، ܡܘ ܝܬܘܢ ܡܬܘܓܒܪܐ ܩܐ ܬܡܠ ܓܘ ܡܝܙܠ؟ ܐܚܢܢ ܡܫܘܪܟܐ ܐܚܪܢܐ ܐܝܬܠܢ ܟܫܦܐ ܕܚܡܘܪܒܝ ܡܢ ܒܝܪܣܒܝ ܝܢܐ، ܐܘ ܒܪܘܢܝܬܝ ܐܘ ܡܠܦ ܠܗ ܝܥܢܝ ܒܚܝܠܐ ܕܐܠܗܐ، ܘܐܚܢܢ ܟܠܢ ܐܘܪܚ ܐܬܝܐ، ܡܢ ܕܐܢ ܐܬܝܐ ܠܗ ܝܥܢܝ، ܬܡܠ ܓܝ ܡܫܪܟܚ ܓܘ ܡܝܙܠܬܐ. ܒܪܝܟܬܐ ܪܫ ܫܢܬܐ ܪܒܝܬܐ، ܗܘܝܬ ܒܣܝܡܬܐ ܪܒܐ. ܒܣܝܡܐ ܪܒܐ، ܒܪܝܟܬܐ ܪܫ ܫܢܬܘܟܘܢ ܟܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ، ܘܐܠܗܐ ܡܡܪܐ ܒܝܬܘܟܘܢ ܟܠܘܟܘܢ، ܘܐܠܗܐ ܡܢܬܐ ܡܢܘܟܘܢ. ܒܣܝܡܐ ܪܒܐ. ܗܪ ܗܕܟ ܐܝܬܢ ܐܝܩܪܐ ܩܕ ܬܦܩܚ ܡܠܘܝܐ. ܐܢܐ ܝܘܢ ܣܪܓܝܣ ܝܘܚܢܐ، ܝܘܢ ܡܫܬܐܠܢܐ ܕܦܥܘܬ ܒܓܕܕ ܕܚܘܝܕܐ ܐܘܪܘܦܝܐ ܥܠܝܡ̈ܐ ܟܠܕ̈ܐ ܐܬܘܪ̈ܝܐ. ܡܠܘܝܐ ܣܪܓܝܣ، ܒܪܝܟܬܐ ܪܫ ܫܢܬܘܟ ܘܐܝܬܢ ܐܝܩܪܐ ܒܝܘܟ، ܐܕܝܘܡ ܠܝܠܐ ܕܫܘܬܦܐ ܝܘܢ، ܡܘ ܒܥܝܬ ܡܩܪܒܬ ܩܐ ܒܢܝ̈ ܐܘܡܬܢ ܓܘ ܕܐܗܐ ܝܘܡܐ ܒܪܝܟܐ؟ ܒܣܝܡܐ ܪܒܐ، ܗܠܒܬ ܚܕܘܬܐ ܪܒܐ ܓܘܪܬܐ ܝܠܗ ܕܚܙܝܐ ܐܢ ܛܝܦ̈ܐ ܡܢ ܟܠܗ ܥܕܬܘܬ̈ܐ، ܡܢ ܟܠܗ، ܡܨܚ ܐܡܪܚ ܛܝܦ̈ܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܫܪܘܟܐ ܝܢܐ ܥܡܢ ܓܘ ܕܐܗܐ ܩܢܛܪܘܢ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܗܠܒܬ ܒܥܝܢ ܒܪܟܢ ܪܫܐ ܕܫܢܬܐ ܒܒܠܝܬܐ ܐܬܘܪܝܬܐ ܩܐ ܟܠܗ ܒܢܘܢ̈ܐ ܕܐܘܡܬܢ ܐܝܟܐ ܕܝܢܐ ܒܥܡܪܐ. ܘܐܕܝܘܡ ܡܨܚ ܐܡܪܚ ܡܢ ܕܐܢܝ ܫܢ̈ܐ ܕܒܘܫ ܪܒܐ ܐܬܝܐ ܝܢܐ، ܡܨܚ ܐܡܪܚ ܡܫܪܟܢ̈ܐ ܡܢ ܟܠ ܐܬܪ̈ܘܬܐ ܕܬܒܝܠ، ܘܒܚܝܠܐ ܕܐܠܗܐ ܟܠܗ ܐܘܡܬܐ، ܝܥܢܝ ܟܠܗ ܐܘܡܬܐ ܘܟܠܗ ܛܝܦܐ ܕܝܢ ܗܪ ܗܕܟܐ ܗܘܝ ܚܘܝܕܐ ܒܕܐܗܐ ܚܘܒܐ، ܒܕܐܢܐ ܪ̈ܓܫܐ ܕܚܙܝܐ ܓܘ ܕܐܢܐ ܝܘܡܢ̈ܐ. ܡܠܘܝܐ ܣܪܓܝܣ، ܐܚܬܘܢ ܓܪܘܟܘܢ ܐܝܟ ܚܘܝܕܐ ܕܒܓܕܕ، ܡܘ ܒܬ ܗܘܐ ܩܘܕܡܐ ܓܘ ܡܝܙܠܬܐ؟ ܗܠܒܬ ܐܚܢܢ، ܝܥܢܝ، ܡܐܟ ܚܘܝܕܐ ܕܝܠܘܦ̈ܐ ܐܝܬܠܢ، ܡܨܚ ܐܡܪܚ، مسيرة ܕܓܢܢ، ܘܗܪ ܗܕܟ ܒܗܝܪܬܐ ܡܢ ܚܡܘܪܒܝ ܣܟܘܬ، ܟܫܦܐ ܕܚܡܘܪܒܝ ܕܝܠܗ تابع ܠܚܘܝܕܐ ܕܝܠܘܦ̈ܐ، ܐܝ ܝܠܗ leader ܕܐܝܐ ܡܝܙܠܬܐ ܕܟܠ ܫܢܬܐ، ܘأكيد ܒܣܢܕܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܗܪ ܗܕܟ ܫܘܬܐܣ̈ܐ ܐܚܪ̈ܢܐ ܕܝܢܐ ܗܝܘܪܐ ܓܘ ܡܝܙܠܬܐ. ܒܣܝܡܐ ܪܒܐ ܘܒܪܝܟܬܐ ܪܫ ܫܢܬܘܟ مقدما. ܒܣܝܡܐ ܪܒܐ ܩܐܠܘܟ ܩܐ ܟܠ ܒܢܘܢ̈ܐ ܕܐܘܡܬܢ. ܗܪ ܗܕܟ ܐܡܝܢܐ ܝܘܚ ܒܢܝ̈ ܐܘܡܬܝ ܚܒܝܒ̈ܐ، ܦܚܬܐ ܡܢ ܒܢܝ̈ ܐܘܡܬܢ، ܐܝܬܠܢ ܐܝܩܪܐ ܩܕ ܬܦܩܚ ܡܝܩܪܬܐ. ܐܡܝܠܝܐ ܗܪܘܢ، ܡܫܬܐܠܢܬܐ ܕܦܥܘܬ ܕܢܗܠܐ، ܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܡܝܩܪܬܐ ܐܡܝܠܝܐ، ܒܪܝܟܬܐ ܪܫ ܫܢܬܟ ܘܫܢܬܐ ܕܟܠܗ ܒܢܝ̈ ܐܘܡܬܢ ܐܬܘܪܝܬܐ ܒܟܠܗ ܛܝܦ̈ܐ، ܟܠܕܝܐ، ܣܘܪܝܝܐ، ܐܬܘܪܝܐ. ܡܘ ܒܥܝܬ ܐܡܪܬ ܩܐ ܒܢܝ̈ ܐܘܡܬܢ ܓܘ ܕܐܗܐ ܝܘܡܐ ܒܪܝܟܐ، ܓܘ ܕܐܗܐ ܠܠܝܐ ܕܪܫ ܫܢܬܐ؟ ܒܪܟܢ ܪܫ ܫܢܬܐ ܕܟܠܗ ܐܬܘܪ̈ܝܐ، ܒܚܝܠܐ ܕܐܠܗܐ ܟܠ ܫܢܬܐ ܗܘܐ ܚܕܟܐ ܚܕܝܐ ܘܟܦܝܫܐ ܡܕܠܐ، ܐܢ ܬܘܕܪ ܟܠܗ ܡܢܢܝ ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܚܬܘܢ ܐܝܟ ܢܫ̈ܐ ܕܢܗܠܐ، ܡܘ ܐܝܬܠܘܟܘܢ ܬܡܠ ܓܪܘܟܘܢ، ܡܘ ܝܠܗ ܓܘ ܡܝܙܠܬܐ، ܡܘ ܐܝܬܠܘܟܘܢ ܡܩܪܘܒܐ؟ ܐܚܢܢ ܥܒܝܕܚ ܟܪܕܘܣ، ܝܥܢܝ خاص ܚܘܝܕܐ ܕܢܫ̈ܐ، ܘܟܠܢ ܓܘܓܚ ܡܚܕܕܐ إن شاء الله ܒܚܝܠܐ ܕܐܠܗܐ. ܒܣܝܡܐ ܟܠܢ ܡܚܕܕܐ، ܒܣܝܡܐ ܪܒܐ. ܒܢܝ̈ ܐܘܡܬܝ، ܗܠ ܗܕܟ ܐܡܝܢܝܐ ܝܘܚ ܓܘ ܬܦܩܬܐ ܡܢ ܒܢܝ̈ ܐܘܡܬܢ، ܐܝܬܢ ܐܝܩܪܐ ܩܕ ܬܦܩܚ ܡܝܩܪܐ. ܒܣܝܡܐ، ܐܢܟܝܕܘ ܐܪܡܝ ܒܝܬ ܓܝܘܪܓܝܣ ܡܢ ܕܢܡܪܟ. ܡܝܩܪܐ ܐܢܟܝܕܘ ܓܝܘܪܓܝܣ ܡܢ ܕܢܡܪܟ. ܒܪܝܟܬܐ ܪܫ ܫܢܬܘܟ ܠܘܝܐ ܐܢܟܝܕܘ، ܪܒܐ ܫܝܢܐ. ܕܝܘܟ ܟܠܗ ܫܢܬܐ ܐܬܘܪܝܐ ܒܪܝܟܬܐ. ܚܕ ܐܝܩܪܐ ܓܘܪܐ ܕܝܝ ܓܗܐ ܩܕܡܝܬܐ ܡܫܪܝܐ ܝܢ 23 ܫܢ̈ܐ ܡܢ ܐܬܪܐ. ܐܝܐ ܓܗܐ ܩܕܡܝܬܐ. ܓܗܐ ܩܕܡܝܬܐ ܡܫܪܟܐ ܒܬܪ 23 ܫܢ̈ܐ. ܐܕܠܐ ܝܠܗ ܪܫ ܫܢܬܐ، ܕܐܟܝ ܚܙܝܐ ܠܘܟ ܐܬܝ؟ ܪܒܐ ܒܣܝܡܬܐ، ܚܕ ܚܘܡܠܢܐ، ܝܥܢܝ ܕܘܙ ܒܙܢܝ ܟܦܝ ܕܝܗ ܝܗܘܐ. ܪܒܐ ܚܡܠܝܢܐ. ܝܥܢܝ ܒܬ ܐܬܐ ܕܢܪ ܡܠܬܢ ܬܐܬܐ ܠܐܟܐ. ܪܒܐ ܒܫܝܢܐ ܐܬܐ ܠܘܟ ܐܬܐ. ܪܒܝ ܥܙܝܙܐ، ܒܣܝܡܐ ܪܒܐ، ܐܝܩܪܐ ܒܘܫ ܓܘܪܐ. ܐܝܬܠܢ ܐܝܩܪܐ ܩܕ ܬܦܩܚ ܡܢ ܠܘܝܐ ܢܝܢܘܣ ܥܒܕܝܫܘܥ، ܡܫܬܐܠܢܐ ܕܦܥܘܐ ܕܢܘܗܕܪܐ ܕܣܒܥܐ ܕܝܡܘܩܪܛܝܐ ܐܬܘܪܝܐ. ܠܘܝܐ، ܒܪܝܟܬܐ ܪܫ ܫܢܬܘܟܘܢ ܘܟܠ ܫܢܬܐ ܒܚܕܘܬܐ ܘܦܨܚܘܬܐ. ܒܣܝܡܐ ܪܒܐ ܠܘܝܐ ܘܥܙܝܙܝ، ܐܠܗܐ ܡܢܬܐ ܡܢܘܟܘܢ، ܒܚܙܝܐ ܝܘܢ ܦܘܪܣܐ ܕܐܢܐ ܩܕ ܒܐܘܪܚܐ ܕܫܫܬܐ ܕܢܘܗܕܪܐ live ܩܕ ܒܪܟܚ ܪܫ ܫܢܬܐ ܕܟܠ ܒܢܝ̈ ܥܡܢ، ܟܠ ܐܝܟܐ ܕܝܢܐ ܒܚܝܐ، ܒܕܐܗܐ ܝܘܡܐ ܒܪܝܟܐ ܕܝܘܚ ܡܙܝܘܚܐ ܟܠܢ، ܘܩܕ ܝܘܚ ܡܗܕܘܪܐ ܩܐ ܙܘܝܚܐ ܪܒܐ ܩܘܕܡܐ ܕܝܠܗ ܚܕ ܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ 6773. ܕܐܗܐ ܦܘܪܣܐ ܛܝܡܢܬܐ ܩܕ ܐܚܢܢ ܗܡܫܐ ܕܟܐ ܙܝܚܚ ܓܘ ܦܢܝܬܐ ܕܢܘܗܕܪܐ ܓܘ ܚܕ ܡܙܠܬܐ ܥܡܝܬܐ ܪܒܬܐ. ܟܐ ܗܘܝ ܠܢ ܪܒܐ ܐܓܪ̈ܝܬܐ، ܪܒܐ ܒܥܘܝ̈ܬܐ ܩܐ ܕܐܢܝ ܫܘܦܢ̈ܐ ܕܝܢܐ ܫܘܦܢ̈ܐ ܕܦܘܣܩܢܐ. ܓܘ ܕܐܢܝ ܐܓܪ̈ܝܬܐ ܡܕܟܪܚ ܩܕ ܐܢܝ ܣܘܝܦ̈ܐ، ܐܢܝ تحديات ܕܝܥܒܪ ܥܡܐ ܓܘܗ، ܚܙܚ ܠܗ ܚܕ ܦܘܪܣܐ ܩܕ ܡܡܛܚ ܩܠܐ ܕܒܢܘܢ̈ܐ ܕܥܡܢ ܩܐ ܟܠܗ ܬܒܝܠ، ܩܐ ܟܠܗ ܫܘܦܢ̈ܐ ܕܝܠܗ لازم ܩܕ ܡܛܐ ܩܠܢ. ܒܗܝܒܝ ܝܘܚ ܩܕ ܐܗܐ ܫܢܬܐ ܗܘܝܐ ܫܢܬܐ ܕܢܨܝܚܘܬܐ ܘܡܢܬܝܬܐ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܡܢ، ܘܗܠܒܬ ܐܘܦ ܩܐܠܘܟܘܢ ܛܠܒܚ ܢܨܝܚܘܬܐ. ܠܘܝܐ ܢܝܢܘܣ، ܩܘܕܡܐ ܡܙܠܬܐ ܒܬ ܡܫܪܝܐ ܡܢ ܩܢܛܪܘܢ ܡܪܕܘܬܐ، ܗܠ ܐܝܟܐ ܒܬ ܬܦܩܐ ܘܡܘܕܝ ܝܬܘܢ ܬܘܓܒܪܐ؟ ܐܚܪܢܐ ܐܗܐ ܫܢܬܐ ܚܕܟܐ ܕܘܟ ܫܘܚܠܦܐ ܓܘ ܚܘܪܙܐ ܕܝܢ، ܐܝܟ ܕܝܠܗ ܗܘܝܬܐ ܥܝܕܐܝܬ ܗܡܫܐ ܡܙܠܬܐ ܗܘܝܐ ܗܘܐ ܩܐ 2 ܟܝܠܘܡܬܪ̈ܐ ܝܢ 2 ܟܝܠܘܡܬܪ̈ܐ ܘܦܠܓܐ، ܐܝܢܐ ܐܗܐ ܫܢܬܐ ܐܚܪܢܐ ܓܒܐ ܕܫܝܢܐ ܠܐ ܡܨܚ ܡܕܥܚ ܠܗ ܩܕ ܫܘܦܐ ܕܐܝܟܐ ܝܠܗ ܦܝܫܐ ܚܛܝܪܐ، ܝܢ ܐܝܟܐ ܦܝܫܐ ܓܡܝܥܬܐ، ܐܝܢܐ ܡܙܠܬܐ ܗܪ ܐܝܟ ܕܝܠܗ ܗܘܝܬܐ ܥܝܕܐܝܬ ܦܝܫܐ ܦܠܛܐ ܡܢ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܘܒܓܘܓܐ ܩܐ ܡܬܚܐ 4 ܟܝܠܘܡܬܪ̈ܐ تقريبا. ܐܝ ܫܢܬܐ ܒܬ ܗܘܝܐ ܒܘܫ ܙܘܕܐ ܓܘܫܬܐ، ܘܒܬ ܗܘܝ ܠܢ ܚܕ ܫܘܦܐ ܕܘܟ ܡܘܚܫܚܐ ܩܕ ܗܘܐ ܫܘܦܐ ܕܓܡܝܥܬܐ. ܐܝܟ ܕܒܚܙܝܐ ܝܘܚ، ܒܢܝ̈ ܐܘܡܬܢ ܡܢ ܓܠܘܬܐ ܐܗܐ ܫܢܬܐ ܪܒܐ ܝܢܐ ܐܬܝܐ، ܕܐܟܝ ܩܡ ܬܓܒܪܝܬܘܢ ܠܢ، ܐܝܟܐ ܩܡ ܡܬܝܬܘܢ ܠܢ، ܘܡܘܕܝ ܕܘܟܢ̈ܐ؟ ܗܠܒܬ ܡܢܕܝ ܡܚܕܝܢܐ ܝܠܗ ܩܐ ܕܝܢ ܩܕ ܐܕܝܘܡ ܝܘܡܐ ܕܝܠܗ ܦܝܫܬܐ ܡܕܝܢܬܐ ܕܢܘܗܕܪܐ ܝܢ ܐܬܪܐ ܒܓܢܗ، ܝܠܗ ܗܘ ܫܘܦܐ ܕܝܠܗ ܓܡܘܥܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܡܢ، ܟܠ ܕܐܝܟܐ ܕܝܗܘܐ ܚܝܐ، ܝܥܢܝ ܐܕܝܘܡ ܬܦܩ ܗܘܐ ܠܗ ܒܝܬ ܚܝܠܐ ܐܬܝܐ ܡܢ ܒܪܙܝܠ، ܘܡܢ ܒܢܘܢ̈ܐ ܕܥܡܢ ܕܝܢܐ ܐܬܝܐ ܡܢ ܪܘܣܝܐ ܘܡܢ ܐܝܪܢ ܘܡܢ ܣܘܪܝܐ ܘܡܢ ܐܬܪ̈ܘܬܐ ܕܝܘܪܘܦ ܘܡܢ ܐܡܪܝܟܐ ܘܟܢܕܐ ܘܐܘܣܬܪܠܝܐ. ܐܢܐ ܐܬܪ̈ܘܬܐ ܗܠܒܬ ܒܢܘܢ̈ܐ ܘܒܢܬ̈ܐ ܕܒܢܘܢ̈ܢ أكيد ܠܐ ܡܨܢ ܡܕܟܪܢ ܟܠܗ ܐܬܪ̈ܘܬܐ، ܐܝܢܐ ܒܠܗܝܩܘܬܐ، ܝܥܢܝ ܩܐ ܐܬܝܐ ܘܫܘܬܘܦܐ ܓܘ ܕܐܢܝ ܙܘܝܚ̈ܐ، ܐܗܐ ܡܢܕܝ ܝܠܗ ܡܚܕܝܢܐ ܐܘܦ ܙܐ ܩܐܠܢ ܐܚܢܢ ܩܐ ܒܢܘܢ̈ܐ ܕܐܬܪܐ، ܫܩܠܚ ܚܕ ܚܝܠܐ، ܫܩܠܚ ܚܕ ܒܘܨܝܐ ܡܢ ܕܐܢܝ ܐܢܫ̈ܐ ܩܕ ܝܘܚ ܟܠܝܐ ܘܡܨܝܚ ܐܡܝܢܐܝܬ ܗܘܚ ܒܪܩܘܒܠ ܕܐܢܝ ܣܘܝܦ̈ܐ، ܝܥܢܝ ܐܢܝ تحديات ܝܢܐ ܗܘܝܐ ܥܡܢ ܐܬܪܐ ܓܘܗ. ܦܐ ܐܗܐ ܡܢܕܝ ܝܠܗ ܡܚܕܝܢܐ، ܩܕ ܕܚܙܝܐ ܒܢܘܢ̈ܐ ܘܒܢܬ̈ܐ ܕܥܡܢ ܕܝܢܐ ܒܪܝܐ ܕܐܡܪܝܟܐ ܪܒܐ ܡܢܗ ܝܢ ܒܪܝܐ ܕܐܬܪ̈ܘܬܐ ܕܒܕܪ، ܘܠܐ ܝܢܐ ܚܙܝܐ ܐܬܪܐ ܩܕ ܝܢܐ ܐܬܝܐ ܘܫܘܬܘܦܐ ܓܘ ܕܐܢܝ ܙܘܝܚ̈ܐ. ܗܠܒܬ ܪܒܐ ܓܗ̈ܐ ܡܘܕܥܚ ܩܕ ܚܝܬܐ ܕܐܢܝ ܝܢ ܥܒܪܬܐ ܓܘ ܕܐܢܝ ܙܘܝܚ̈ܐ ܠܐ ܝܠܗ ܡܐܟ ܕܐܝܟܐ ܕܚܙܚ ܠܗ ܝܢ ܓܫܩܚ ܠܗ ܓܘ TV ܝܢ ܚܙܚ ܠܗ ܓܘ internet، ܐܝܢܐ ܚܝܬܐ ܒܕܐܢܝ مشاعر أكيد ܝܠܗ ܚܕ ܡܢܕܝ ܦܪܝܫܐ. ܗܠܒܬ ܐܗܐ ܡܢܕܝ ܒܬ ܡܡܛܐ ܩܐ ܪܒܐ ܡܢ ܒܢܘܢ̈ܐ ܘܒܢܬ̈ܐ، ܒܬ ܗܘܝ ܚܕ ܓܫܪܐ ܩܐ ܒܝܠܢ ܘܒܝܠܝܗܝ، ܩܕ ܗܡܫܐ ܗܘܝ ܫܘܦܐ ܕܥܒܕܚ ܙܘܝܚ̈ܐ، ܝܥܢܝ ܟܠ ܫܢܬܐ ܕܥܒܕܚ ܙܘܝܚ̈ܐ ܒܬ ܗܘܝ ܗܕܝܪ̈ܐ ܡܢܢ ܐܘܦ ܐܢܝ ܡܙܝܘܚܐ ܟܠ ܫܢܬܐ. ܠܘܝܐ، ܙܡܪ̈ܐ ܪܒܐ ܝܢܐ ܐܬܝܐ، ܐܪܐ ܒܬ ܫܘܬܦܝ ܩܘܕܡܐ ܓܘ ܕܐܝܐ ܡܙܠܬܐ ܓܘ ܡܫܬܘܬܐ ܐܚܪܝܬܐ، ܣܒܒ ܒܚܙܝܐ ܝܘܚ ܪܒܐ ܙܡܪ̈ܐ ܡܢ ܓܠܘܬܐ ܐܬܝܐ. ܐܚܪܢܐ ܗܠܒܬ ܐܝ ܫܢܬܐ ܗܘܐ ܠܢ مجبور ܩܕ ܥܕܢܐ ܕܚܘܪܙܐ ܒܘܫ ܡܙܝܕܚ ܠܗ، ܩܐ ܒܘܬ ܡܨܚ ܡܫܘܬܦܚ ܟܠܗ ܐܢܝ ܙܡܪ̈ܐ ܕܝܢܐ ܐܬܝܐ، ܙܘܕܐ ܡܢ 13 ܙܡܪ̈ܐ ܕܝܢܐ ܗܕܝܪ̈ܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܦܐ ܓܗܐ ܦܝܫܚ مجبور ܩܕ ܡܙܝܕܚ ܠܗ ܥܕܢܐ ܕܚܘܪܙܐ، ممكن ܒܓܪܫ ܗܠ ܒܠܝܠܐ، ܩܕ ܡܨܚ ܝܗܒܚ ܦܪܣܬ ܩܐ ܟܠ ܐܢܝ ܙܡܪ̈ܐ ܕܡܫܘܬܦ. ܒܣܝܡܐ ܠܘܝܐ ܢܝܢܘܣ، ܗܡܫܐ ܗܘܝܬܘܢ ܓܘ ܡܢܬܝܬܐ ܘܒܪܝܟܬܐ ܪܫ ܫܢܬܐ ܩܐ ܟܠܗ ܒܢܝ̈ ܐܘܡܬܢ ܚܒܝܒܐ، ܦܪܝܫܐܝܬ ܩܐ ܠܘܝܐ ܙܘܥܐ. ܒܣܝܡܐ ܪܒܐ، ܐܝܬ ܠܝ ܐܝܩܪܐ ܒܝܘܟܘܢ ܘܒܝܘܢ ܩܕ ܗܘܝܐ ܚܕܐ ܫܢܬܐ ܕܚܕܘܬܐ ܘܡܢܬܝܬܐ ܘܢܨܝܚܘܬܐ ܩܐ ܟܠܗ ܒܢܘܢ̈ܐ ܕܥܡܢ. ܒܣܝܡܐ ܪܒܐ. ܗܪ ܗܕܟ ܐܝܬܠܢ ܐܝܩܪܐ ܩܕ ܬܦܩܚ ܡܢ دكتور. دكتور نيكولاس الجيلو. ܒܩܝ دكتور، ܒܪܝܟܬܐ ܪܫ ܫܢܬܘܟ ܘܐܟܝܬܘ ܒܪܝܟܐ ܩܐܠܘܟܘܢ 6773. ܡܘ ܒܥܝܬ ܐܡܪܬ ܓܘ ܕܐܗܐ ܝܘܡ ܒܪܝܟܐ ܐܬ ܗܕܝܪܐ ܝܘܬ ܓܘ ܕܐܗܐ ܩܢܛܪܘܢ ܕܦܥܘܬܐ ܕܢܘܗܕܪܐ ܙܘܥܐ ܕܝܡܘܩܪܛܝܐ؟ ܡܢܘܟܘܢ ܡܘܕܠܐ. ܐܚܟܝ ܒܥܝܢ ܬܢܢ ܩܕ ܠܐܟܐ ܒܚܙܝܐ ܝܘܚ ܟܠܗ ܒܢܘܢ̈ܐ ܕܐܘܡܬܢ، ܡܢ ܟܠܗ ܛܝܦ̈ܐ ܕܐܘܡܬܐ، ܡܢ ܟܠܗ ܠܥܙ̈ܐ، ܡܢ ܟܠܗ ܐܬܪ̈ܘܬܐ، ܡܢ ܟܠܗ ܬܘܕܝܬ̈ܐ، ܟܦܝܫܐ ܡܥܘܕܠܐ، ܓܘܪ̈ܐ، ܙܥܘܪ̈ܐ، ܙܢܓܝܢ، ܦܩܝܪ̈ܐ، ܡܢ ܟܠܗ ܛܝܦ̈ܐ ܐܝܟ ܕܐܡܪܝ ܕܒܢܝ̈ ܐܘܡܬܢ، ܩܡܘܕܝ؟ ܩܕ ܒܪܟܝ ܪܫܐ ܕܫܢܬܐ ܚܕ ܩܐ ܕܗܘ ܐܚܪܢܐ، ܘܩܕ ܙܝܚܝ، ܘܩܕ ܗܕܪܝ ܩܐ ܡܝܙܠܬܐ ܕܩܘܕܡܐ، ܩܕ ܒܬ ܐܙܠܚ ܠܗ. ܒܕܘܙܘܬܐ ܝܠܗ ܚܕ ܡܢܕܝ ܪܒܐ ܡܦܨܚܢܐ، ܐܝܐ ܝܠܗ ܓܗܐ ܕܬܠܬܐ ܕܝܘܢ ܫܪܘܟܐ ܓܘ ܕܐܢܝ ܚܕܘܝܬ̈ܐ ܘܐܗܐ ܡܝܙܠܬܐ، ܘܒܗܝܒܝ ܝܘܢ ܩܕ ܒܢܝ̈ ܐܘܡܬܢ ܡܐܝܟܐ ܕܗܘܝ ܓܘ ܓܠܘܬܐ، ܝܢ ܓܘ ܐܬܪ̈ܘܬܐ ܕܝܢܐ ܚܕ ܣܗܡܐ ܡܢ ܥܦܪܢ ܬܫܥܝܬܢܝܐ، ܐܬܝ ܠܐܟܐ، ܚܙܝ ܒܢܝ̈ ܐܘܡܬܢ، ܙܝܚܝ ܥܡܝܗܝ، ܗܘܝ ܚܕ ܣܗܡܐ ܡܢ ܕܐܗܐ ܚܕܘܬܐ، ܡܢ ܕܐܗܐ ܦܨܝܚܘܬܐ، ܡܢ ܣܒܒ ܕܘܙܘܬܐ ܓܪܓ ܗܘܚ ܐܣܝܪ̈ܐ ܒܥܘܕܠܐ. ܐܢ ܠܐ ܗܘܚ ܐܣܝܪ̈ܐ ܒܥܘܕܠܐ، ܗܝܟ ܡܢܕܝ ܠܝܬ ܠܢ ܦܝܫܐ. ܫܘܢ ܣܒܒ ܐܚܢܢ ܚܕ ܗܘ ܐܚܪܢܐ ܐܝܬ ܠܢ ܦܝܫܐ ܓܘ ܕܐܗܐ ܕܘܢܝܐ. ܐܝܬ ܩܐ ܗܕܟ ܓܪܓ ܗܡܫܐ ܗܘܚ ܐܣܝܪ̈ܐ ܒܥܘܕܠܐ، ܘܓܪܓ ܝܗܒܚ ܠܒܐ ܩܐ ܥܘܕܠܐ، ܘܡܟܡܠܚ ܣܢܝܩܘܝܬ̈ܐ ܕܥܘܕܠܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܛܠܒܢܘܟܘܢ ܗܡܫܐ ܡܢܬܝܬܐ ܘܟܘܫܪܐ ܓܘ ܟܠܗ ܦܘܠܚܢܘܟܘܢ. ܒܣܝܡܐ ܪܒܐ، ܪܫܐ ܕܫܢܬܘܟܘܢ ܗܘܝܐ ܒܪܝܟܬܐ. ܒܣܝܡܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܡܢ ܦܥܘܐ ܕܢܘܗܕܪܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܐܝܬܢ ܐܝܩܪܐ ܩܕ ܬܦܩܚ ܡܢ ܪܒܝ ܝܘܢܕܡ ܟܢܐ، ܢܛܪ ܪܙܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܗܕܡܐ ܕܡܘܬܒܐ ܕܩܝܘܡܐ ܕܦܪܠܡܢ ܕܥܒܪ، ܓܘ ܕܐܗܐ ܠܠܝܐ ܒܪܝܟܐ، ܠܠܝܐ ܕܫܢܬܐ ܐܬܘܪܝܬܐ 6773. ܪܒܝ ܝܘܢܕܡ، ܒܪܝܟܬܐ ܪܫ ܫܢܬܘܟ مقدما، ܘܡܘ ܒܥܝܬ ܐܡܪܬ ܩܐ ܒܢܝ̈ ܐܘܡܬܢ، ܡܘ ܐܝܬܠܘܟ؟ ܩܕܡܝܬܐ ܪܒܐ ܒܫܝܢܐ ܐܬܐ ܠܘܟܘܢ ܓܘ ܕܐܗܐ ܒܝܬ ܐܘܡܬܐ. ܡܢܕܪܫ ܗܪ ܐܢܐ ܡܢ ܓܒܐ ܕܓܢܝ ܙܐ، ܡܢ ܓܒܐ ܕܪܚܡܝ ܓܘ ܦܩܘܕܘܬܐ ܕܙܘܥܐ ܒܪܘܟܐ ܝܘܢ ܪܫ ܫܢܬܐ ܐܟܝܬܘ، ܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ 6773. ܘܒܣܒܪܐ ܝܘܢ ܩܕ ܐܗܐ ܫܟܠ ܕܚܙܐ ܠܘܟܘܢ ܐܕܝܘܡ ܒܢܘܢ̈ܐ ܕܐܘܡܬܢ ܡܢ ܟܠܗ ܛܪ̈ܦܐ ܕܕܘܢܝܐ، ܡܢ ܐܘܣܬܪܠܝܐ، ܡܢ ܐܡܪܝܟܐ، ܡܢ ܟܢܕܐ، ܡܢ ܝܘܪܘܦ، ܡܢ ܒܪܙܝܠ، ܡܢ ܪܘܣܝܐ. ܐܕܝܘܡ ܕܐܟܝ ܝܘܚ ܓܡܝܥܐ ܠܐܟܐ ܚܘܒܢ̈ܐ ܡܚܕܕܐ ܓܘ ܕܐܗܐ ܒܝܬܐ. ܒܠܟܐ ܕܟܡܐ ܐܠܦ̈ܐ ܐܢܫ̈ܐ ܓܡܝܥܐ ܩܕ ܐܚܪܢܐ ܐܘܪܚܐ ܕܓܘܫܬܐ ܠܐ ܗܘܐ ܦܝܫܐ ܠܐ ܓܘ ܓܕܐ ܠܐ ܓܘ ܒܝܬܐ. ܪܒܐ ܚܕܝܐ ܝܘܚ ܗܠܒܬ، ܘܒܪܟܘܚ ܫܢܬܐ ܕܐܘܡܬܢ، ܘܗܪ ܗܕܟ ܙܐ ܩܕܡ ܥܕܢܐ ܒܪܟܚ ܠܗ ܥܐܕܐ ܕܩܝܡܬܐ ܕܡܪܢ ܙܐ، ܘܡܘܠܕܐ ܕܙܘܥܐ ܩܐ ܟܠܗ ܣܢܕܢ̈ܐ ܘܡܚܒܢ̈ܐ ܕܙܘܥܐ ܒܪܘܟܢܝ. ܘܒܣܒܪܐ ܝܘܢ ܗܡܫܐ ܐܡܝܪܢ ܚܕ ܚܒܪܐ، ܠܐ ܩܛܥܚ ܠܗ ܐܘܐ ܓܫܪܐ ܒܝܠ ܓܠܘܬܢ ܒܝܠ ܐܬܪܐ. ܠܐ ܡܒܪܒܙܝ ܠܢ ܫܡܢ̈ܐ ܕܐܘܡܬܢ ܟܠܕܝ̈ܐ، ܣܘܪܝܝܐ، ܐܬܘܪܝܐ، ܘܠܐ ܡܒܪܒܙܝ ܠܢ ܡܢܕܪܫ ܐܢܐ ܬܚܘܒ̈ܐ ܕܝܢܐ ܐܕܝܘܡ ܠܐܟܐ ܒܝܠܢ ܒܝܠ ܩܡܫܠܝ، ܝܢ ܓܙܪܬܐ ܕܣܘܪܝܐ، ܚܒܘܪ، ܝܢ ܒܝܠܢ ܒܝܠ ܛܘܪ ܥܒܕܝܢ، ܝܢ ܒܝܠܢ ܒܝܠ ܐܘܪܡܝ. ܐܚܢܢ ܝܘܚ ܚܕܐ ܐܘܡܬܐ، ܐܘܐ ܐܬܪܐ ܝܠܗ ܚܕ ܐܬܪܐ، ܚܕ ܠܫܢܐ، ܚܕ ܬܫܥܝܬܐ، ܚܕ ܕܥܬܝܕ. ܒܫܡܢ ܐܢܝ ܕܝܢܐ ܕܪܝܐ ܦܘܠܓܐ ܒܥܝ ܦܪܫܝ ܠܢ ܡܚܕܕܐ، ܒܫܡܢ. ܝܢ ܡܢ ܠܐ ܝܕܥܬܐ ܝܠܗ، ܠܝܬ ܠܗ ܡܪܕܘܬܐ ܡܠܝܢܬܐ ܩܕ ܡܢܝ ܝܘܚ ܘܡܘܕܝ ܝܘܚ، ܕܝܘܚ ܐܚܢܝ ܒܢܘܢ̈ܐ، ܐܡܪܚ ܠܗ أحفاد، ܢܘܓ̈ܐ ܕܒܒܠ ܘܐܬܘܪ. ܐܕܝܘܡ ܒܥܝ ܥܒܕܝ ܠܢ ܐܘܡܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܟܠ ܚܕ ܩܐ ܓܢܗ ܓܪܫ. ܗܠܒܬ ܐܝܩܪܐ ܐܝܬܠܢ ܐܚܢܝ ܩܐ ܥܕܬ̈ܐ، ܥܕܬ̈ܐ ܕܐܘܡܬܢ ܝܠܗ. ܐܝܢܐ ܠܐ ܓܪܓ ܗܘܐ ܐܢܝ ܙܝܦܢ̈ܐ ܠܓܒܐ ܕܦܪܫܬܐ ܕܒܢܘܢ̈ܐ ܕܚܕܐ ܐܘܡܬܐ ܡܚܕܕܐ. ܐܝܟ ܕܐܡܝܪܝ، ܚܕ ܠܫܢܐ ܝܠܗ، ܚܕ ܬܫܥܝܬܐ ܝܠܗ، ܚܕ واقع ܝܘܚ ܐܕܝܘܡ، ܚܕ ܐܝܟܢܝܘܬܐ ܝܠܗ، ܚܕ ܕܥܬܝܕ ܝܠܗ. ܝܘܚ ܐܚܢܝ ܒܓܪܒܚ ܟܠܢ ܡܚܕܕܐ، ܒܘܫ ܚܝܠܢ̈ܐ ܝܘܚ. ܐܣܝܪ̈ܐ ܡܚܕܕܐ ܐܢ ܓܠܘܬܐ ܘܐܢ ܓܘ ܐܬܪܐ، ܘܟܠܗ ܫܡܢ̈ܐ ܕܐܘܡܬܐ ܡܚܕܕܐ، ܘܟܠܗ ܐܝܐ ܩܛܥܬܐ ܕܐܬܪܐ ܡܚܕܕܐ. أكيد ܐܝܐ ܐܘܡܬܢ ܒܘܫ ܚܝܠܢܬܐ ܝܠܗ، ܒܘܫ ܡܝܩܪܝ ܠܗ، ܒܘܫ ܒܫܩܠܐ ܫܘܦܐ، ܒܘܫ ܒܫܩܠܐ ܙܕܩ̈ܐ، ܒܘܫ ܒܬܘܝܐ ܒܪܫܐ ܪܡܐ. ܐܢܐ ܟܪܝܐܝܬ ܡܪܢ ܐܝ ܬܢܝܬܐ ܘܚܕ ܓܗܐ ܐܚܪܬܐ ܒܪܘܟܢܐ ܥܐܕܐ، ܘܒܪܘܟܢܐ ܐܟܝܬܘ ܩܐ ܟܠܗ ܒܢܝ̈ ܐܘܡܬܝ ܓܘ ܟܠܗ ܐܬܪܐ ܘܓܠܘܬܐ. ܪܒܝ، ܐܝܟ ܒܚܙܝܐ ܝܘܚ ܐܢܬ ܝܘܬ ܓܘ ܩܢܛܪܘܢ ܕܐܬܪܐ، ܓܘ ܩܢܛܪܘܢ ܕܟܘܬܫܐ، ܐܬܪܐ ܕܝܘܡ ܦܠܐ ܓܘ ܟܘܬܫܐ، ܡܘܕܝ ܐܝܬ ܩܐ ܕܥܬܝܕ ܕܐܘܡܬܢ، ܡܘ ܝܬܘܢ ܦܠܚܐ، ܡܘܕܝ ܐܝܬܢ ܩܕ ܝܕܥܝ ܒܢܝ̈ ܐܘܡܬܢ ܡܘ ܝܠܗ ܒܪܝܐ ܓܘ ܐܬܪܐ؟ ܝܥܢܝ ܒܫܡܢ ܐܡܪܚ ܩܕ ܐܕܝܘܡ ܐܝܟܢܝܘܬܐ ܕܐܬܪܐ ܠܐ ܝܠܗ ܪܒܐ ܒܣܝܡܐ ܡܢ ܓܒܐ ܕܐܢܝ ܕܝܢܐ ܫܘܠܛܢܐ ܒܐܝܕܗ. ܚܒܪܐ ܕܕܝܡܘܩܪܛܝܐ ܐܚܟܝ ܡܦܠܘܚܐ ܝܠܗ democracy، ܐܝܢܐ ܠܐ ܝܠܗ ܪܒܐ democracy. ܐܝܐ ܚܕ، ܬܪܝ، ܐܝ corruption ܚܝܠܢܬܐ ܐܡܪܢ ܩܕ ܝܠܗ ܐܕܝܘܡ ܐܢܫ̈ܐ ܚܕ ܚܕ ܓܗܐ ܦܝܫܐ ܝܠܗ ܕܠܐ ܚܩܐ ܝܢ ܠܐ ܡܨܝܐ infrastructure ܓܘ ܐܬܪܐ ܥܒܕܚ ܠܗ، ܝܠܗ ܓܢܗܐ ܕܐܢܝ. ܘܐܝ ܕܝܠܗ ܠܦܬܐ ܚܕܟܡܐ ܒܥܝ ܐܡܪܝ، ܒܙܝܦܐ ܝܠܗ ܠܕܗܘ ܓܒܐ ܕܝܠܗ ܐܡܪܚ ܚܕ ܐܬܪܐ ܝܢ ܚܕ ܫܘܠܛܢܐ ܬܘܕܝܬܢܝܐ، ܝܥܢܝ theocrat state. ܗܘ ܡܢܕܝ ܝܠܗ ܚܪܒܬܐ ܕܒܝܬܐ ܕܟܠܗ ܒܢܘܢ̈ܐ ܕܥܝܪܩ، ܠܐ ܒܣ ܐܚܟܝ ܒܝܬܢ. ܣܒܒ ܡܙܒܛܬܐ ܝܠܗ ܓܘ ܬܫܥܝܬܐ، theocrat state ܠܐ ܓܘܓܐ. ܣܒܒ ܐܢ ܐܙܠܬ ܐܬܝ ܠܬܘܕܝܬܐ ܟܡܐ ܬܘܕܝܬ̈ܐ ܝܘܚ، ܐܢ ܐܙܠܬ مذهب ܒܘܫ ܙܘܕܐ ܡܕܗܒ̈ܐ ܝܘܚ، ܐܢ ܐܙܠܬ، ܝܥܢܝ ܓܪܓ ܗܘܝܐ ܐܢ، ܐܡܪܚ ܠܗ ܐܢ principle، ܐܢ ܫܪܫܐ ܕܐܬܪ̈ܝܐ، ܝܥܢܝ civil state، ܝܥܢܝ دولة مدنية ܐܡܪܚ ܠܗ، civil state ܐܡܪܚ ܠܗ، ܡܕܝܢܝܬܐ، ܠܐ ܗܘܝܐ ܠܐ ܬܘܕܝܬܢܝܬܐ ܘܠܐ ܗܘܝܐ racist ܒܕܗܝ ܥܕܢܐ. ܐܕܝܘܡ ܐܝܬܠܢ ܚܕܟܡܐ ܐܢܫ̈ܐ ܩܕ ܝܠܗ ܩܢܝܬܐ ܦܪܨܘܦܝܐ، ܩܢܝܬܐ ܓܒܝܐ، ممكن ܝܠܗ ܐܝܕܬܐ ܢܘܟܪܝܐ ܥܒܪܐ ܓܘ ܐܬܪܐ، ܠܐ ܒܥܝ ܐܬܪܐ ܫܠܐ، ܠܐ ܒܥܝ ܐܬܪܐ ܗܘܐ ܐܡܪܚ ܠܗ producer، ܒܥܝ ܗܘܐ consumer ܐܬܪܐ. ܝܥܢܝ ܡܢ ܓܒ ܗܘܚ ܐܚܢܝ ܡܓܢܢ ܡܦܪܝܢܐ، ܐܢ ܝܠܗ ܙܪܘܥܬܐ، ܐܢ ܝܠܗ صنعة، ܐܢ ܝܠܗ ܚܕ ܡܢܕܝ ܐܚܪܢܐ، ܠܐ، ܓܪܓ ܙܒܢܚ ܡܢ ܫܒܒ̈ܐ. ܠܐܟܐ ܚܪܒܐ ܝܠܗ ܒܝܬ ܐܬܪܐ، ܒܛܝܠܘܬܐ ܒܙܝܕܐ ܝܠܗ. ܓܗ ܐܚܢܝ ܟܘܬܫܢ ܐܘܠ ܩܕ ܕܐܟܝ ܐܬܪܐ ܫܠܐ ܘܐܡܪܚ ܠܗ ܓܘ ܚܕ، ܝܥܢܝ ܐܘܪܚܐ ܕܡܕܝܢܝܘܬܐ، ܠܐ ܐܘܪܚܐ ܕܬܘܕܝܬܐ، ܝܢ ܗܘܝܐ ܣܘܢܝܐ، ܝܢ ܫܝܥܐ، ܝܢ ܗܘܝܐ ܚܕ ܐܚܪܬܐ. ܐܝܐ ܝܠܗ ܟܬܪܐ ܩܕܡܝܐ ܕܐܬܪܐ ܕܘܙܘܬܐ. ܫܒܘܩ ܡܢ ܕܐܢ ܟܘܬܫܐ ܬܒܝܠܝܐ ܘܟܘܬܫܐ ܕܦܢܝܬܐ، ܗܘܠܗ ܒܪܩܠܐ ܡܒܝܘܢܐ ܓܘܢ ܐܕܝܘܡ ܟܘܬܠܝܬ̈ܐ ܦܘܠܝܛܝܩܝ̈ܐ ܕܐܬܪܐ ܝܠܗ ܦܠܝܓܐ ܡܚܕܕܐ ܠܦܘܬ ܕܐܢܝ ܟܘܬܫ̈ܐ ܕܒܪܝܐ. ܚܕܟܡܐ ܝܠܗ ܠܡܕܢܚܐ ܘܚܕܟܡܐ ܝܠܗ ܠܡܥܪܒܐ، ܚܕܟܡܐ ܝܠܗ ܚܕ ܕܘܟܬܐ ܐܚܪܬܐ. ܬܘ ܣܒܪܐ ܐܝܬܠܢ ܩܕ ܡܨܚ ܩܢܝܬ̈ܐ ܕܐܬܪܐ، ܩܢܝܬ̈ܐ ܕܒܢܘܢ̈ܐ ܕܐܬܪܐ ܢܛܪܚ ܠܗ. ܥܕܢܐ ܠܝܬܠܢ ܟܘ ܟܬܪܐ، ܐܬܪܐ ܝܠܗ ܚܕ ܐܬܪܐ، ܝܥܢܝ ܪܒܐ ܫܡܝܢܐ، ܝܠܗ ܚܕ ܡܢ 10 ܒܘܫ ܫܡܝܢܐ ܐܬܪ̈ܘܬܐ ܕܕܘܢܝܐ. ܠܝܬܠܢ ܣܢܝܩܘܬܐ ܐܚܢܝ، ܠܐ ܝܘܚ مثلا ܐܝܟ ܕܝܠܗ ܚܕܟܡܐ ܐܬܪ̈ܘܬܐ، ܐܝܟ ܕܝܠܗ ܡܦܠܚ ܐܚܪܢܐ ܙܚܡܬ ܩܝܡܝ ܟܠܝ ܠܐܩܠܐ. ܠܐ، ܐܬܪܐ ܓܠܕܐ ܒܩܝܡ ܟܠܝ ܠܐܩܠܐ، ܐܚܟܝ ܗܘܐ ܐܢ ܐܢܫ̈ܐ ܨܦܝܐ، ܐܢ ܐܢܫ̈ܐ ܐܬܪ̈ܝܐ، ܕܘܙ ܐܬܪ̈ܝܐ، ܦܠܚܝ ܩܐ ܒܢܝܬܐ ܕܐܬܪܐ. ܓܪܘܒܐ ܝܘܚ ܐܚܢܝ ܡܚ ܚܝܠܘ̈ܬܐ ܡܕܝܢܝ̈ܐ، ܚܝܠܘ̈ܬܐ ܕܝܡܘܩܪܛܝ̈ܐ، ܕܐܟܝ ܕܥܪܐ ܚܕܐ ܓܗܐ ܐܚܪܬܐ ܠܣܟܐ ܕܕܘܙ ܐܡܪܚ ܠܗ، ܐܘܪܚܐ ܦܘܠܚܢܐ ܓܘ ܐܬܪܐ ܝܬ ܚܝܠܐ. ܪܒܝ ܒܣܝܡܐ ܪܒܐ، ܘܒܫܢܬܐ ܒܪܝܟܬܐ ܘܒܛܠܒܐ ܝܘܚ ܚܘܠܡܢܐ ܛܒܐ ܩܬܘܟܘܢ، ܘܐܡܝܢܐܝܬ ܗܘܝܬܘܢ ܩܐ ܬܫܡܫܬܐ ܕܐܗܐ ܐܘܡܬܐ. ܚܘܒܢ ܘܐܝܩܪܢ ܩܐ ܟܠܗ ܒܢܝ̈ ܐܘܡܬܢ ܓܘ ܟܠܗ ܦܢܝܬܐ، ܓܘ ܟܠܗ ܓܠܘܬܐ، ܓܘ ܟܠܗ ܬܒܝܠ، ܘܗܪ ܗܕܟ ܐܕܝܘܡ ܒܚܕܝܐ ܝܘܚ ܩܕ ܓܘ ܟܠܗ ܬܒܝܠ ܡܙܝܘܚܐ ܝܠܗ ܒܢܘܢ̈ܐ ܕܐܘܡܬܢ ܒܐܗܐ ܝܘܡܐ ܒܪܝܟܐ، ܩܕ ܐܒܗ̈ܬܢ ܩܡ 6773 ܫܢ̈ܐ ܗܘ ܡܙܘܝܚܐ ܒܕܝܗ. ܐܟܝܬܘ ܠܐ ܝܠܗ ܚܕܬܐ ܕܐܕܝܘܡ، ܝܗܘܐ ܐܘܢ ܝܗܘܐ ܪܫ ܫܢܬܐ، ܐܦ ܓܘ ܐܘܪܝܬܐ ܦܝܫܐ ܝܠܗ ܕܟܝܪܐ ܩܕ ܐܘܐ ܝܠܗ ܪܫ ܫܢܬܐ ܫܪܝܪܐ، ܬܫܥܝܬܐ ܕܐܒܗ̈ܬܢ، ܐܦ ܓܘ ܐܘܪܝܬܐ. ܐܢ ܕܥܪܐ ܕܐܡܪܐ ܝܠܗ ܦܠܢ ܢܒܝܐ ܨܠܐ ܠܗ ܪܘܚܐ ܕܩܘܕܫܐ ܐܠܗ ܕܝܗ ܦܠܢ ܝܪܚܐ ܐܫܒܛ ܩܕ ܝܠܗ ܝܪܚܐ ܕܚܕ ܢܝܣܢ. ܝܥܢܝ ܡܥܢܐ ܢܝܣܢ، ܝܐ. ܒܚܕܐ ܓܗܐ ܐܚܪܬܐ ܗܘܐ ܒܪܝܟܐ ܘܒܣܝܡܐ ܪܒܐ. ܒܫܝܢܐ ܚܝܪ.